လႃႈ။ ပဵၼ်လႃႈ သူၵႂႃႇလႂ်မႃးလႃႈ။ ႁဝ်းၵႂႃႇ မၼ်းယင်းမႃး ႁၼ်ၼႃႈသူဢႃႈ။ ႁဝ်းၵႂႃႇၵိၼ်ၼမ်ႉလဵင်ႉၸဵမ်။ ၵိၼ်ၼမ်ႉလဵင်ႉၸဵမ် ယၢင်ႇတၢင်းဝၼ်း။ ႁဝ်း ဢၼ်ၼၼ်ႉၼႆႉ ႁဝ်းၵႂႃႇလဵၼ်ႈၵၢတ်ႇပႃးၼႃႈသူ။ ၵႂႃႇလဵၼ်ႈၵၢတ်ႇ ၵႂႃႇသိုဝ်ႉ ၵႂႃႇၸွမ်းၽႂ်၊ ယင်းၵႂႃႇၸွမ်းၽႂ်။ ၵႂႃႇၸွမ်းဢူၺ်းၵေႃႉဢႃႈ။ ဢူၺ်းၵေႃႉယၢင်ႇဢႃႈ၊ ၵူၼ်းၸၢႆးဢႃႈ မႄႈယိင်းဢႃႈ။ ဢူၺ်းၵေႃႉၼႃႇ ၵူၼ်းၸၢႆးဢႃႈ တေႃႈႁဝ်းပဵၼ်မႄႈယိင်းၵေႃႈဢမ်ႇၸႂ်ႈ။ ဝႃႈလႆႈ။ ႁဝ်းမႃးဝႄႉတႃႇၵႃႈဢႃႈ။ သူၵႂႃႇသူင်ႇၽႂ်။ လူဝ်ႇဝႆႉသူ ပၼ်ႁဝ်းလၢတ်ႈဢိတ်းလူး။ လၢတ်ႈၼႆႉဢႃႈ။ ႁဝ်းမႃးသိုဝ်ႉဢၼ်ၼႆႉ ၼႆႉ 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 သူယႃႇပေၽွမ်ႉႁိုဝ်ထႆႇႁိုဝ်ထႆႇႁဝ်းလူးၼႆႉ ႁဝ်းမႃးဝႄႉၼႆႉ။ ဢၼ်မဵဝ်းၼႆႉ မိူၼ်ဢီႈယႃႈၼႆႉ သူႁႂ်ႈႁူႉ ပဵၼ်တၢင်းၵိၼ်မဵဝ်းမိူၼ်ဢီႈယႃႈၼႆႉ ပေႃးၵိၼ်ဢဝ်ႁၢင်ႈလီမႃးထႅင်ႈၼႆႉ သူၵိၼ်ၸၢမ်းတူၺ်းလႄႈ ပေႃးဢမ်ႇယုမ်ႇႁဝ်း ပေႃးၵိၼ်ဢဝ်ႁၢင်ႈလီမႃးထႅင်ႈဝႃႈၼႆ ဢမ်ႇႁိူဝ်ႉဢမ်ႇဢူၼ်ႈ တဵမ်ထူၼ်ႈၵူႈၸိူဝ်ႉၵူႈမဵဝ်းဝႃႈၼႆ ၼိူဝ်ႉၼင်သူၵေႃႈ တေသႂ်လူင်ဝႆႉႁေဝႃႈၼႆ ၶူၼ်ႁူဝ်ၵေႃႈလမ်ၽိတ်းလူင်ဝႆႉဝႃႈၼႃႇ ပေႃးသူၵိၼ်ၼႆ တႄႉႁိုဝ် လုၵ်ႈသူၵေႃႈ တေၵႅၼ်ႇၶႅင်ဝႃႈ ႁဝ်းႁၼ်ပိူၼ်ႈ ပိုၼ်ၽၢဝ်ႇဝႆႉလႄႈ ႁဝ်းသင်ႇဝႆႉ ႁဝ်းၼမ်ႁၼ်လၢတ်ႈသူၼႆ ႁဝ်းၵႂႃႇဝႄႉဢဝ်ၼၼ်ႉၼႆႉ ႁဝ်းၵႂႃႇပိုတ်ႇၼၼ်ႉၼႆႉ ႁိုင်ၼႃႇၼႆ သူၶႂ်ႈႁူႉၵေႃႈ ပေႃးသူၵိၼ်ယဝ်ႉၼႆ တေႁၢင်ႈလီထႅင်ႈၼႆသေၼႆၼႃႇ ႁဝ်းၵေႃႈၸၢင်ႈၼုမ်ႇၸွမ်းသူၼၼ်ႉၼႃႇ။ ၼႆႉၼႆႉ သူၸင်ႇလႆႈၵိၼ်ႁၢင်ႈၼႃႇ။ ပႆႇလႆႈၵိၼ်ႁၢင်ႈၼႄႇ။ ၼႆႉ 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 သူၵိၼ်ၵေႃႈလႆႈ ၼႆႉ ၼႆႉ။ ပတ်ႉႁိူၼ်းပတ်ႉယေးၼႆႉ ၼႆႉ တၢင်းၼႆႉ သူဢမ်ႇႁႃၸွႆႈႁဝ်း။ ပတ်ႉႁိူၼ်းပတ်ႉယေး။ ပတ်ႉၵေႃႈပတ်ႉႁိူၼ်းၵေႃႈလႆႈ ယႃႇပေပတ်ႉယေးလူး။ ၼႆႉ ၼႆႉ သူယၢပ်ႇတူၺ်းလူး ဢၼ်ၼၼ်ႉမၼ်းၶႅမ်ႉၼႆႉ သူယႃႇပေၶိုၼ်းလႆႈႁဝ်းလူး သူၵိၼ်ႁဝ်း ႁဝ်းလူင်းမႃးထႅင်ႈၼႆႉ ၶီႈၵွင်ႉၶီႈလႃႇ သူၵေႃႈႁၢႆလူင်းမႃးလဵဝ်ၼႃႇ။ ၼေႃႈ။ ၼႆႉၼႃႇ ယႃႇၵိၼ်ၵမ်းလဵဝ်လႄႈ။ ပေႃးသူၵိၼ်ႁဝ်းလႆႈလဝ်ႈလူင်းမႃးၼႃႇ။ လူဝ်ႇ ႁႂ်ႈတမ်ႇပႆႇၵိၼ်သွင်ႁူၺ်ႇ ပေႃးလဝ်ႈလူင်းမႃးတႄႉလႄႈ ၼၼ်ႉၼႃႇ ၼၼ်ႉ။ လူဝ်ႇမႃးလႃႈ တီႈၼႆႈၵူႈႁဝ်းတေလႅမ်ႈဢေႈ။ လီတႄႉၼေႃႈ။ ပေႃးၼၼ်ၵေႃႈ ထူင်ႁဝ်းမိူဝ်းဝႆႉပႃးၼႃႇ ႁဝ်းသိုဝ်ႉမႃးပၼ်သူ ႁဝ်းၵႂႃႇဢဝ်သူ သူလူဝ်ႇႁႅင်းၵေႃႈႁဵတ်းဢႃႈ။ ဢေႃႈၶႃႈ ၶႃႈလႆႈမႃးၵပ်းသိုပ်ႇပၼ် ဢၼ်ပဵၼ်မရဵင်ႇၵူႇတႃႉၼႆႉၼႆၶႃႈၼေႃႈ။ မရဵင်ႇၵူႇတႃႉၼႆႉ ပဵၼ်သၽႃႇဝသေ ႁဵတ်းဝႆႉပဵၼ်ထၢတ်ႈဢႃႇႁႃႇရဢၼ်ၼိုင်ႈၼႆၶႃႈၼေႃႈ။ ထၢတ်ႈဢႃႇႁႃႇရဢၼ်ၼႆႉ မၼ်းတေၸွႆႈသင်လႆႈလၢႆလၢႆၼႆၼႆႉ ၸွႆႈပၼ်သၢႆတႃ ဢွၵ်းဢေႃ ၼိူဝ်ႉၼင်ႁဝ်းႁႂ်ႈၶၢဝ်သႂ်သေဢမ်ႇၵႃး ၼႃႈၽႃႈပဵၼ်သိဝ်ၸိူဝ်းၼႆႉ တေႁဵတ်းႁႂ်ႈၸၢင်လူင်းၼႆၼၼ်ႉၶႃႈၼေႃႈ။ သင်ဝႃႈၽူႈလႂ်ၽႂ်ၶႂ်ႈၸၢမ်းၵိၼ်တူၺ်းၼႆ ၶႂ်ႈဢဝ်ၶၢႆၼႆၵေႃႈ ၵပ်းသိုပ်ႇမႃးလႆႈတီႈ ၾဵတ်ႉပုၵ်ႉ သွင်ဢၼ်ၼႆႉၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ယူႇတၢင်ႇမိူင်းတၢင်ႇတီႈ ၶႂ်ႈၵိၼ်ၼႆၵေႃႈ ထၢမ်မႃးလႆႈၶႃႈ။ မိူဝ်ႈလဵဝ် တူဝ်တႅၼ်းဢၼ်ၶၢႆၼႆၵေႃႈ မီးဝႆႉယူႇၵူႈမိူင်းမိူင်းၼႆၶႃႈၼေႃႈ။